ດ່ວນພີ່ນ້ອງ ລ່າສຸດ ລ່າສຸດເລີຍ ຕູ້ຄຳເຫັນທາງບ່າວນ້ອຍປາກເຊອັບເດດລົງຊ່ອງວ່າຂ້າມມາປະເທດໄທແລ້ວພີ່ນ້ອງເອີຍເນາະ. ແລະ ກະເຫັນທາງບ່າວໂບ້ລາວໄດ້ອອກມາສຳພາດເນາະວ່າ ເລື່ອງນີ້ບໍ່ເຄີຍງຽບ ຢູ່ໃນໃຈລາວຕະຫຼອດ ແລະ ລາວມາໄທມື້ໃດ ຈະນຳຫຼັກຖານໝາຍຈັບຈາກໝາຍສານເນີ້ຍ ໄປຈັບຊຶ່ງໆໜ້າເລີຍເນາະ. ເພາະທີ່ຜ່ານມາເນີ້ຍ ລາວໄປແຈ້ງຄວາມທາງຕຳຫຼວດໄທ ເພິ່ນວ່າຕ້ອງຮູ້ຈັກທະບຽນບ້ານຂອງບ່າວນ້ອຍ ລາວເຖິງຊິສົ່ງສານລຽກ ເຖິງຊິສົ່ງໄດ້ເນາະ. ອັນນີ້ຄືຕຳຫຼວດເພິ່ນໄດ້ບອກທາງບ່າວໂບ້. ແຕ່ວ່າລ່າສຸດເນີ້ຍ ລາວລົງຄລິບນີ້ຄືວ່າຂ້າມມາໄທແລ້ວພີ່ນ້ອງເອີຍເນາະ. ມີແຕ່ວ່າ ເອົາ ຕິດຕາມກັນໄປເບິ່ງໄປຊົມ ມາໄທແທ້ບໍ່ພີ່ນ້ອງ ເພິ່ນໄດ້ອັບເດດລົງ. ຖ້າມາໄທແທ້ຄືບໍ່ຖືກຈັບດັ່ງທີ່ເພິ່ນໄດ້ເວົ້າໄວ້ເນາະພີ່ນ້ອງເນາະ. ເອົາ ໄປເບິ່ງໄປຊົມນຳກັນເລີຍພີ່ນ້ອງ ເປັນຈັ່ງໃດກະ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຈະເປັນ FC ພີ່ນ້ອງຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ລ່າສຸດມື້ນີ້ກະບໍ່ມີຫຍັງຫຼາຍ ເລື່ອງລາວທີ່ຫຼາຍຄົນຕິດຕາມ ແລະກະລຸ້ນກັນຢູ່ວ່າມັນຈະເກີດຂຶ້ນຈິງບໍ່ ຫຼືວ່າຈັ່ງໃດເນາະພີ່ນ້ອງເອີຍ. ນັ້ນກະຄືເລື່ອງລາວການສໍ້ໂກງກັນເນາະ ລະຫວ່າງບ່າວນ້ອຍປາກເຊກັບບ່າວໂບ້ພີ່ນ້ອງເອີຍເນາະ. ລ່າສຸດພີ່ນ້ອງ ລ່າສຸດເຫັນທາງບ່າວໂບ້ເນາະ ເພິ່ນໄດ້ອັດຄລິບ ຫຼືວ່າຖ່າຍຄລິບສຳພາດກັນ ເພາະມັນກະງຽບໄປດົນເນາະ ກະເລີຍທຳໃຫ້ FC ເນີ້ຍສົງໄສວ່າໃຜເວົ້າຄວາມຈິງ ໃຜບໍ່ຈິງກັນແນ່ເນາະພີ່ນ້ອງເນາະ. ລ່າສຸດຕູ້ຄຳກະເຫັນຄລິບທີ່ບ່າວໂບ້ລາວໄດ້ນັ່ງສຳພາດນັ່ງຄຸຍກັນໄດ້ລົງເນາະພີ່ນ້ອງເນາະ. ລາວກະເວົ້າເຖິງເລື່ອງນີ້ແຫຼະເນາະ ສົງໄສ FC ຫຼາຍຄົນອາດຈະຖາມລາວວ່າເປັນຈັ່ງໃດ ຄືລາວກະໄດ້ຕອບຢູ່ເດ້ພີ່ນ້ອງ. ທາງບ່າວໂບ້ລາວກະໄດ້ຕອບ FC ຫຼືວ່າບອກທຸກຄົນວ່າ ເລື່ອງນະມັນອາດຈະງຽບ ແຕ່ວ່າໃນພາຍໃນໃຈຊຸມທີມງານເພິ່ນນະບໍ່ງຽບ ເພິ່ນວ່າເນາະ. ບ່າວໂບ້ລາວໄດ້ຊີ້ແຈງອອກມາໃຫ້ FC ໄດ້ເຂົ້າໃຈແນວນີ້ເນາະ ຕາມທີ່ຕູ້ຄຳໄດ້ເບິ່ງຫັ້ນນະ ລາວວ່າ ຕອນໄປແຈ້ງຄວາມນະ ຊິອອກໝາຍສານເນີ້ຍ ຕ້ອງມີສຳເນົາທະບຽນບ້ານ ເຖິງຊິສົ່ງໝາຍສານໄປໄດ້ ຫຼືວ່າລຽກໂຕໄດ້ເນາະ. ເພາະວ່າບ່າວນ້ອຍລາວໜີກັບບ້ານກະບໍ່ຮູ້ເລກທະບຽນບ້ານລາວ ຫຼືວ່າລາວຢູ່ໃສເນາະ ຢູ່ບ້ານເມຍ ຢູ່ແຂວງໃດ ອຳເພີໃດເນາະ. ມັນກະຈະອອກປະມານນີ້ ແຕ່ລາວວ່າແນວນີ້ພີ່ນ້ອງເອີຍ ບາດນີ້ເນາະ ເລື່ອງທີ່ວ່າມັນງຽບໆເນີ້ຍ ຄືລໍຈັບຊຶ່ງໆໜ້າເນາະ ທາງບ່າວໂບ້ລາວວ່າແນວນີ້ພີ່ນ້ອງເອີຍ. ຖ້າຂ້າມມາໄທມື້ໃດເນາະ ຂ້າມມາໄທມື້ໃດ ແມ່ນຈະເອົາໝາຍສານ ຫຼື ຫຼັກຖານທັງເບິດກັບເຈົ້າໜ້າທີ່ເນີ້ຍ ມາຈັບຊຶ່ງໜ້າເລີຍເນາະ. ຖ້າວ່າລາວຂ້າມມາໄທຮູ້ ນີ້ແຫຼະຄືບ່າວໂບ້ລາວອອກມາຕອບ FC ພີ່ນ້ອງເອີຍເນາະ. ລາວວ່າບໍ່ງຽບເນາະ ບໍ່ງຽບ ແລະ ອີກຢ່າງລາວກະເວົ້າຄວາມໃນໃຈອອກມາໜ້ອຍໜຶ່ງວ່າ ບໍ່ຢາກເຫັນຮອດໜ້າລາວວ່າເນາະ ພີ່ນ້ອງເອີຍ. ທຸກຄັ້ງກໍໄດ້ເບິ່ງຈົບດອກ ທຸກຄັ້ງກໍພໍຈະເຂົ້າໃຈເນາະ ທີ່ບ່າວໂບ້ລາວສື່ອອກມາ. ແຕ່ລ່າສຸດ 3 ຊົ່ວໂມງພີ່ນ້ອງ ບໍ່ກີ່ຊົ່ວໂມງທີ່ຜ່ານມາ ຫຼືວ່າມື້ໃດກໍແລ້ວແຕ່ເນາະ ເພາະວ່າທຸກຄັ້ງເຫັນລາວອັບເດດລົງນະ ຄື 3 ຊົ່ວໂມງທີ່ແລ້ວເນາະ. ມັນຈະຈິງບໍ່ຈິງພີ່ນ້ອງ, ຕູ້ຄຳກໍໄດ້ເຫັນຄລິບຂອງບ່າວນ້ອຍປາກເຊ ລາວໄດ້ອັບເດດລົງເນາະ ວ່າຂ້າມມາໄທແລ້ວພີ່ນ້ອງເອີຍ. ດຽວຕູ້ຄຳຈະພາໄປຊົມຄລິບວ່າເພິ່ນຂ້າມມາໄທ ປະເທດໄທອີ່ຫຼີບໍ່ ທີ່ລາວໄດ້ອັບເດດລົງຫັ້ນພີ່ນ້ອງເອີຍເນາະ. ດຽວຕູ້ຄຳຈະພາໄປເບິ່ງ. ແຕ່ກ່ອນໄປເນີ້ຍ ຕູ້ຄຳກະຄຸຍກັບ FC ເນາະ ແລ້ວກະບອກ FC ວ່າບ່າວນ້ອຍເນີ້ຍ ຂ້າມມາໄທຈິງຫຼືບໍ່ຈິງ. ດຽວຈະພາ FC ໄປເບິ່ງໄປຊົມຄລິບຂອງບ່າວນ້ອຍເນາະພີ່ນ້ອງເອີຍ. FC ຫຼາຍໆຄົນເນາະ ບໍ່ວ່າຊິເປັນ FC ທາງບ່າວໂບ້ທີ່ຕິດຕາມຢູ່ ເພິ່ນກໍຄິດວ່າບ່າວນ້ອຍເນີ້ຍຜິດຈິງບໍ່ ຄືບໍ່ສຳນຶກຜິດ ໃຊ້ຊີວິດປົກກະຕິ ບໍ່ໄດ້ເອີ່ຍເລື່ອງນີ້ ບໍ່ເຄີຍເວົ້າເຖິງເລື່ອງນີ້ເລີຍ. ແນ່ນອນພີ່ນ້ອງເອີຍເນາະ ລາວຈະບໍ່ເວົ້າ ເພາະວ່າລາວຢາກໃຫ້ເລື່ອງມັນງຽບໄປເນາະ. ລາວໃຫ້ເລື່ອງມັນງຽບໄປ ແລ້ວລາວກະຈະຂ້າມມາໄທພີ່ນ້ອງ. ແຕ່ລ່າສຸດເນີ້ຍ ທີ່ຕູ້ຄຳເຫັນລາວລົງເນີ້ຍ ລາວວ່າລາວຂ້າມມາໄທແລ້ວພີ່ນ້ອງເອີຍເນາະ. ລາວກໍໄປອັບເດດຕູ້ ຫຼືວ່າອີ່ຫຍັງ ພີ່ນ້ອງເອີ້ນຫຍັງ ທີ່ວ່າທີ່ເຕີມນ້ຳມັນຫັ້ນນະພີ່ນ້ອງ, ເຕີມນ້ຳມັນລົດຈັກລົດໃຫຍ່ບໍ ຫຼືວ່າແນວໃດ ແບບບໍ່ໃຊ້ຄົນເຕີມນະ ໃຊ້ຢອດຫຼຽນເນາະ. ເຫັນເພິ່ນຖ່າຍລົງພີ່ນ້ອງເອີຍ. ຕູ້ຄຳກໍຄິດວ່າໜ້າຈະເປັນປະເທດໄທຫັ້ນແຫຼະ, ລາວກໍເວົ້າວ່າປະເທດໄທ ເພາະວ່າປ້ຳແບບນີ້ເນີ້ຍ ຢູ່ລາວນີ້ ຕູ້ຄຳບໍ່ເຄີຍເຫັນໃດເນາະ, ເຫັນແຕ່ຢູ່ໄທສ່ວນມາກ. FC ຄິດວ່າຈັ່ງໃດ? ແມ່ນໄທອີ່ຫຼີບໍ່? ຂ້າມມາອີ່ຫຼີບໍ່ເນາະ? ດຽວຕູ້ຄຳຈະພາ FC ພໍ່ແມ່ພີ່ນ້ອງໄປເບິ່ງໄປຊົມນຳກັນພີ່ນ້ອງເອີຍເນາະ. ກ່ອນໄປພີ່ນ້ອງກໍຝາກ FC ພໍ່ແມ່ພີ່ນ້ອງກົດໄລກົດແຊ ກົດຕິດຕາມ ກົດ Subscribe ໃຫ້ຕູ້ຄຳແດ່ເດີພີ່ນ້ອງເອີຍເນາະ ເພື່ອເປັນກຳລັງໃຈໃຫ້ຕູ້ຄຳເຮັດຄລິບຕໍ່ໆໄປພີ່ນ້ອງເອີຍ. ເອົາ ສຳລັບຄລິບນີ້ຊິເປັນຈັ່ງໃດກໍໄປເບິ່ງໄປຊົມນຳກັນພີ່ນ້ອງເອີຍເນາະ. ເພິ່ນຂ້າມມາໄທແທ້ບໍ່ພີ່ນ້ອງເອີຍ? ໄປ. ຄົນເຕີມເນາະ ວ່າຈະມາຖ່າຍຄອນເທັນ ສຸດທ້າຍເຂົາປິດ ເຂົາປິດ. ນີ້ປະເທດໄທນະ ປ້ຳໄທ ປ້ຳນ້ຳມັນໄທ ຢອດຫຼຽນ ຫຼືວ່າຢອດເງິນເອົາ ທຸກຄົນ ໄມ່ຕ້ອງໃຊ້ຄົນເຕີມ ໄມ່ຕ້ອງໃຊ້ຄົນເຕີມເນາະ ເຕີມດ້ວຍຕົວເອງ ເຕີມດ້ວຍຕົວເອງ. ອັນນີ້ 95 ແກັສໂຊຮອລ 91 ນະ. ຜົມຢາກຖາມພີ່ໆຄົນໄທວ່າ ແກັສໂຊຮອລ 95 ກັບແກັສໂຊຮອລ 91 ມັນຕ່າງອະໄລກັນຍັງໄງເນາະ? ຄືຖ້າຢູ່ຝັ່ງບ້ານຜົມ ຖ້າເປັນເຕີມມໍເຕີໄຊກໍຄືເປັນນ້ຳມັນກາສວນ ແອັດຊັງ ແອັດຊັງນະ ມີຢ່າງດຽວນະ ຄືແອັດຊັງ ເຕີມນ້ຳມັນມໍເຕີໄຊ ເຕີມນ້ຳມັນຈັກຕັດຫຍ້າ ຈັກເລື່ອຍໄມ້ນະ ກໍຈະເປັນນ້ຳມັນແອັດຊັງນະ ໄມ່ມີແກັສໂຊຮອລ 91 ໄມ່ມີແກັສໂຊຮອລ 95 ນະ ແຕ່ປະເທດໄທຈະເປັນແກັສໂຊຮອລ 91 95 ນະ ມັນຈະເປັນເບນຊິນນະ. ຖ້າເຮົາຈະເຕີມລົດໃຫຍ່ໄດ້ໄໝນະ? ຖາມພີ່ໆຄົນໄທທີ່ຮູ້ນະຄັບ ຖາມພີ່ໆຄົນໄທທີ່ຮູ້ເລື່ອງນ້ຳມັນແກັສໂຊຮອລ 95 91 ອັນໄຫນລົດໃຫຍ່ ອັນໄຫນລົດເລັກ ອັນໄຫນລົດຍົນ ອັນໄຫນມໍເຕີໄຊນະຄັບ ຊ່ວຍແນະນຳໜ່ອຍ. ໂອ້ ອັນນີ້ມີຕູ້ດ້ວຍ ເປັນຕູ້ເຕີມ ມີແທັງ ແລ້ວກໍໄມລ໌ນະ ແລ້ວກໍທຣູວອລເລັດ ທຣູມັນນີວອລເລັດນະຄັບ ແຕ່ວ່າຕົງນີ້ປິດໃຊ້ງານແລ້ວ ໄມ່ໄດ້ໃຊ້ງານ. ໂອ້ ລົມແຮງມາກ ລົມແຮງມາກຄັບ. ວ່າຈະທຳຄອນເທັນ ວ່າຈະຖ່າຍຄອນເທັນນະຄັບ ເພາະວ່າດຽວເຂົ້າໄປກຸງເທບ ດຽວຈະຫາຕູ້ອັນນີ້ໄມ່ເຫັນ ດຽວເຮົາເຂົ້າໄປກຸງເທບຈະຫາຕູ້ແບບນີ້ໄມ່ເຈີນະຄັບທຸກຄົນ. ໄປຄັບ ຕອນນີ້ເຮົາກໍລໍນະຄັບ ລໍລົດອອກນະ ເຮົາໄປຫາກິນອາຫານອະລ່ອຍໆນະຄັບ. ນານໆຈະໄດ້ຂ້າມມາຝັ່ງໄທນະ ນານໆຈະໄດ້ມາຝັ່ງໄທ. ດຽວໄປກິນອາຫານອະລ່ອຍໆນະຄັບທຸກຄົນ. ໄປ. ອັນນີ້ຄືຖະໜົນໃນໝູ່ບ້ານນະຄັບ ຖະໜົນໃນໝູ່ບ້ານ. ເດືອນຫຼັງໆ ເດືອນທີ່ແລ້ວເຮົາຂ້າມມາແລ້ວຄັ້ງໜຶ່ງເນາະ. ເດືອນນີ້ກໍມາອີກຄັ້ງໜຶ່ງ ຂ້າມມາເດືອນລະຄັ້ງ. ລໍດູນະຄັບ FC ລໍດູວ່າຄັ້ງນີ້ເຮົາຈະໄປເຖິງກຸງເທບໄໝ ເຮົາຂ້າມມາປະເທດໄທຄັ້ງນີ້ເຮົາຈະໄປເຖິງກຸງເທບໄໝ ລໍດູ ລໍຕິດຕາມຕອນຕໍ່ໄປນະຄັບ. ດຽວໄປຫາກິນອາຫານອະລ່ອຍໆນະຄັບ ຫິວມາກເລີຍຕອນນີ້ນະ. ນານໆທີມາປະເທດໄທນະຄັບ ຕ້ອງກິນອາຫານອະລ່ອຍ ເຂົາຮຽກວ່າອະໄລນະ ເມນູຂຶ້ນຊື່ ຢ່າງຕົ້ມຍຳກຸ້ງ ຂ້າວຜັດກຸ້ງນະຄັບ ອະລ່ອຍໆ ໄປ. ເອົາ ພີ່ນ້ອງ ຕັດພາບມາ ກໍຢູ່ກັບຕູ້ຄຳຄືເກົ່າເນາະ. ເພິ່ນຂ້າມມາໄທອີ່ຫຼີແມ່ນບໍ່ພີ່ນ້ອງ? ຕາມທີ່ FC ໄດ້ເບິ່ງຄລິບຂອງບ່າວນ້ອຍ ຄິດວ່າຢູ່ຈັງຫວັດໃດ ຢູ່ເຂດໃດພີ່ນ້ອງເອີຍເນາະ. ເພາະວ່າເຫັນລົດຜ່ານກະ ປ້າຍທະບຽນລົດນະເປັນປ້າຍໄທພີ່ນ້ອງເນາະ. ຢູ່ໄທອີ່ຫຼີບໍ່ ຫຼືວ່າຈັ່ງໃດເນາະ ພີ່ນ້ອງ FC ເບິ່ງ ຄິດວ່າແມ່ນບໍ່ພີ່ນ້ອງເນາະ? ຖ້າວ່າແມ່ນກໍຄອມເມັນບອກຕູ້ຄຳແດ່ພີ່ນ້ອງເອີຍເນາະ. ເພິ່ນກະອັບເດດວ່າຈະທຳຄອນເທັນຕູ້ນ້ຳມັນພີ່ນ້ອງເອີຍເນາະ. ແຕ່ວ່າໄປນະ ຕູ້ນ້ຳມັນບັດປິດ ເພິ່ນລັອກໄວ້ພີ່ນ້ອງເອີຍ. ເພິ່ນກໍເລີຍຖ່າຍໃຫ້ເບິ່ງແຄ່ນັ້ນເພິ່ນວ່າເນາະ. ແລ້ວເພິ່ນກໍຍ່າງໄປໃສກໍບໍ່ຮູ້ ໄປຫາກິນອາຫານແຊບໆ ຄືວ່າຈັ່ງຊີ້ແຫຼະ ໃນລະຫວ່າງລໍລົດເຂົ້າມາກຸງເທບພີ່ນ້ອງເອີຍ. ລາວວ່າແນວນີ້ໃດເນາະ ທີ່ເຮົາເບິ່ງຄລິບນະພີ່ນ້ອງ. ຄິດວ່າມັນຈະຈິງບໍ່ພີ່ນ້ອງບາດນີ້? ເອົາ ຖ້າວ່າເຂົ້າມາກຸງເທບຈິງເນຍ ເຮົາກໍລໍລຸ້ນລໍຕິດຕາມກັນໄປເລີຍ ວ່າທາງທີມງານບ່າວໂບ້ເນຍ ເວົ້າຈິງຫຼືເວົ້າເທັດ ເອົາແທ້ແນ່ນອນບໍ່ ຫຼືວ່າຈັ່ງໃດເນາະ. ແຕ່ຈິງທັງຈິງນີ້ ຈິງ 99% ຢູ່ແລ້ວເນາະ ເພາະວ່າເຮົາກໍມີຂໍ້ມູນອີ່ຫຼີຕາມທີ່ເຮົາເຫັນ. ແຕ່ວ່າຢູ່ທີ່ທາງຜູ້ເສຍຫາຍ ຫຼືວ່າໂບ້ເນຍ ຈະເອົາຈິງບໍ່ ຈະຍອມຄວາມບໍ່ ກໍຢູ່ທີ່ຄູ່ກໍລະນີອີກບາດນີ້ພີ່ນ້ອງເອີຍເນາະ. ແຕ່ວ່າຕາມທີ່ເຮົາເບິ່ງສຳພາດຂອງບ່າວໂບ້ນີ້ ລາວກະເວົ້າຂໍອະນຸຍາດນຳ ລາວວ່າບໍ່ຢາກເຫັນຮອດໜັງໜ້າ ລາວວ່ານີ້ນະພີ່ນ້ອງ. ມັນເສຍຄວາມຮູ້ສຶກໄປເບິດ ລາວວ່າ ເສຍຄວາມຮູ້ສຶກໄປເບິດທຸກສິ່ງທຸກຢ່າງ ບໍ່ວ່າແຕ່ບ່າວໂບ້ ຫຼື ນ້ອງເດຍ ຫຼືໃຜກໍແລ້ວແຕ່ ແມ້ກະທັ່ງ FC ທີ່ຊັບພອດລາວ ທີ່ຕິດຕາມບ່າວນ້ອຍປາກເຊ ຄອຍຊັບພອດທີ່ຜ່ານມາ ທາງບ່າວໂບ້ລາວກໍໄດ້ກ່າວໄວ້ວ່າ ເພິ່ນກໍເສຍຄວາມຮູ້ສຶກ ແລະ ຜິດຫວັງເສຍໃຈອີ່ຫຼີພີ່ນ້ອງເອີຍເນາະ. ສຳລັບຜູ້ທີ່ເຄີຍຊັບພອດ ຜູ້ທີ່ເຄີຍຊ່ວຍເຫຼືອລາວເນາະພີ່ນ້ອງ. ຕອນນັ້ນອາດຈະຢູ່ກັບເມຍເກົ່າເພິ່ນເນາະ. ຕາມທີ່ FC ຄອມເມັນມານີ້ ນ້ອງຂວັນ ນ້ອງຂວັນນີ້ ອາດຈະເປັນເມຍໃໝ່ລາວ ອາດຈະເປັນເມຍໃໝ່ຂອງບ່າວນ້ອຍປາກເຊ ພີ່ນ້ອງເອີຍເນາະ. ຕູ້ຄຳກະບໍ່ໄດ້ສົນໃຈ ບໍ່ໄດ້ຄອຍຕິດຕາມເນາະ. ຕູ້ຄຳເພິ່ງຈະສົນໃຈຕອນເລື່ອງມັນເກີດຂຶ້ນນີ້ແຫຼະເນາະພີ່ນ້ອງ. ເພາະວ່າເປັນຫຍັງຈັ່ງສົນໃຈເນາະ ຕູ້ຄຳກໍຢືນຢັນຄຳເກົ່າຄຳເດີມວ່າ ບໍ່ໄດ້ມີຄວາມແຄ້ນ ຫຼື ເຈດຕະນາຊັງກັນດອກ ບໍ່ມີພີ່ນ້ອງ. ຕູ້ຄຳແຄ່ມອງວ່າມັນບໍ່ສວຍງາມ ມັນບໍ່ງາມເນາະ ການເປັນຢູທູບເບີ ແລ້ວມາເຮັດແບບນີ້ ເພາະວ່າອີກຢ່າງກໍເປັນຄົນປະເທດລາວຄືກັນ ອີກຢ່າງກໍເຮັດຢູທູບຄືກັນພີ່ນ້ອງ. ຕູ້ຄຳເລີຍບໍ່ຢາກໃຫ້ມັນເສຍຊື່ເສຍສຽງເນາະ ແຕ່ມັນກະຄົນລະສ່ວນ ຄົນມັນກໍບໍ່ຄືກັນເນາະ FC ເພິ່ນກໍແຍກອອກຢູ່ດອກພີ່ນ້ອງ. ແຕ່ວ່າຕູ້ຄຳຢາກໃຫ້ມັນເປັນບົດຮຽນ ໃຫ້ເພິ່ນດຳເນີນຄະດີຕາມກົດໝາຍ ຄວາມຍຸຕິທຳພີ່ນ້ອງເອີຍເນາະ. ຕູ້ຄຳກໍຢາກໃຫ້ ອັນນີ້ເປັນອຸທາຫອນ ຫຼື ເປັນບົດຮຽນທຸກໆຄົນທີ່ຄິດຈະເຮັດແບບນີ້ ພີ່ນ້ອງເອີຍເນາະ. ແຕ່ຕູ້ຄຳກະເຊື່ອໝັ້ນໃນກົດໝາຍ ພີ່ນ້ອງ ວ່າມັນຈະເປັນໄປຕາມທີ່ທາງທີມງານບ່າວໂບ້ເພິ່ນໄດ້ເວົ້າເນາະ ພີ່ນ້ອງເອີຍ. ເອົ້າ ພີ່ນ້ອງ ຊິຈິງບໍ່ຈິງເນາະ ຖ້າວ່າລາວຂ້າມມາປະເທດໄທອີ່ຫຼີແລ້ວນີ້ ມີແຕ່ວ່າລໍລຸ້ນເນາະ. ແຕ່ຖ້າວ່າລາວຂ້າມມາກຸງເທບ ຮອດກຸງເທບອີ່ຫຼີເນີ້ຍ ເລື່ອງຍັງງຽບ ຫຼື ບ່າວນ້ອຍເອງກະຖ່າຍລົງຄອນເທັນປົກກະຕິ ບໍ່ມີອີ່ຫຍັງເກີດຂຶ້ນ ນັ້ນຄືບໍ່ແມ່ນເລື່ອງຈິງເນາະ. ແຕ່ FC ກໍວ່າໂດຍແນວ ໂດຍສັນຍານ ສັນດານບ່າວນ້ອຍເນີ້ຍ ຖ້າຖືກກະທຳແບບນີ້ນະ ຍາກທີ່ລາວຈະນິ່ງເສີຍເນາະ. ເພາະວ່າ FC ເພິ່ນອາດຊິຮູ້ຄັກແນ່ ເພາະວ່າເພິ່ນຕິດຕາມມາຕະຫຼອດເດ້ ພີ່ນ້ອງເອີຍເນາະ. ແລະ ທັງບ່າວໂບ້ ຫຼື ທີມງານເພິ່ນກໍຮູ້ໃຈກັນເນາະ ຮູ້ວ່າຖ້າວ່າລາວບໍ່ຜິດເນີ້ຍ ລາວອອກມາຕອບໂຕ້ແລ້ວເນາະ. ແຕ່ເຮົາກໍບໍ່ຮູ້ວ່າເພາະຫຍັງ ບາງເທື່ອລາວກະບໍ່ຢາກໃຫ້ເລື່ອງວຸ່ນວາຍມາກຂຶ້ນ ຫຼືວ່າບໍ່ຢາກໃຫ້ມັນເປັນແນວໝາງບາດໃຈກັນ ໝາງໃຈກັນ. FC ຄິດວ່າແມ່ນບໍ່? ມັນກະບໍ່ແມ່ນແຫຼະພີ່ນ້ອງເນາະ ເພາະວ່າມັນກະຮູ້ກັນຢູ່ແລ້ວ ກັບໝູ່ກັບພວກກໍຍັງເຮັດເນາະພີ່ນ້ອງ. ແຕ່ວ່າເລື່ອງນີ້ນີ້ມີທາງດຽວທີ່ຈະພິສູດໄດ້ກໍຄື ໃນສ່ວນຕົວຂອງຕູ້ຄຳໃດ ທາງດຽວທີ່ຈະພິສູດໄດ້ຄື ລາວມາກຸງເທບ ລາວຂ້າມມາໄທ ລາວຈະຖືກຈັບດັ່ງທີ່ໝາຍຈັບ ຫຼື ຢ່າງທີ່ຕຳຫຼວດເພິ່ນເວົ້າໄວ້ບໍ່ເນາະພີ່ນ້ອງ. ແຕ່ຖ້າວ່າມານິ່ງເສີຍປົກກະຕິ ຖືວ່າຕ້ອງມີການພິຈາລະນາກັນໃໝ່ແນ່ໆ ຕູ້ຄຳວ່າເນາະ. ມີແຕ່ຕິດຕາມເບິ່ງ ແລະກະລຸ້ນຕໍ່ໄປເນາະ ວ່າກົດໝາຍຝັ່ງນີ້ຝັ່ງນັ້ນ ຊິເອົາຜິດຜູ້ນີ້ໄດ້ບໍ່ ຊິຈັບຄົນນີ້ໄດ້ບໍ່ ພີ່ນ້ອງເອີຍເນາະ. ລໍຕິດຕາມໄປ. ຖ້າວ່າບ່າວນ້ອຍປາກເຊອອກມາຍອມຮັບ ແລະ ຂໍໂທດໝູ່ເພື່ອນ ເພິ່ນກໍອາດຊິໃຫ້ອະໄພ ແລະ ທຳງານໄດ້ຕາມສະບາຍ ບໍ່ຕ້ອງສືບ ເພິ່ນຕຽມຖ້າຈັບຢູ່ ພີ່ນ້ອງເອີຍເນາະ. ເອົ້າ FC ຂອງຕູ້ຄຳຄິດວ່າຈັ່ງໃດ? ບ່າວນ້ອຍປາກເຊເນີ້ຍ ຈະຖືກຈັບບໍ່ ຫຼືບໍ່ຖືກຈັບ ພີ່ນ້ອງເນາະ? ເອົ້າ ສຳລັບຄລິບນີ້ ຕູ້ຄຳກໍຊິໄດ້ຂໍຕົວຈົບ ອຳລາພາຈາກພໍ່ແມ່ພີ່ນ້ອງໄປເນາະ. ກ່ອນອື່ນກະກາບຂໍໂທດນຳຫຼາຍໆເດີເນາະ ຖ້າວ່າຕູ້ຄຳເວົ້າຜິດພາດປະການໃດ ກະຕັກເຕືອນຕູ້ຄຳໄດ້ເນາະ. ຕູ້ຄຳພ້ອມເກັບເອົາໄປພິຈາລະນາ ແລະ ປັບປຸງຕົວໃໝ່ ພີ່ນ້ອງເອີຍເນາະ. ເອົາ ໂອເຄ ທ້າຍນີ້ສຸດນີ້ ຕູ້ຄຳຄືຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.